መርሐባ ብኩም ሓይሳም ወሓይሳም መተቅብለት ቴሌቪዝዮን ኤረትርያ፣ ምን እሊ እንዴ አትሌና እግል ዮም 24 ኦክቶበር ዱሉይ ለሀለ አክባር እንቀድም እግልኩም። አክባር ለቀርብ እግልኩም መሐመድ ጅመ መሐመድ ዑመር አና። ካሰልፍ ለዐባይ ርእሱ። ረኢስ ጅምሁርየት ሶማል ናይ ክልኤ ምዕል ጀውለት ሽቅል እግል ልውዴ አስመረ አታ። መተውበት ንህብ ዐዲ ቀይሕ ፈድል ካድሞም እተ ዮም ክምሰል ወሰከ ሸርሐው። ስካን ምዴርየት ሰንዓፌ እብ ኬዋ እብ ዐዶም ለተሐልፍ ገበይ ለአሰኑ ህለው። እብ ዜረኖት ሕኩመት ጁባ፣ ሕኩመት ሱዳን ወመትቃወመት ዳርፎር እትፋቅ ሰላም ፈረመው። ጀራይም ርዋንዳ እደ ክምሰል ዐለት እግሎም ሸክ ለጋ ዲቦም ሰለስ ነፈር ጸበጠው። ዲብ አፍጋኒስታን አቅሊም ነንገሃር እበ ገአ ህጁም 15 ነፈር ሞተው ወአርበዕ ተሓከረው። ረኢስ እስያስ አፈወርቂ ወረኢስ ፈደራልየት ጅምሁርየት ሶማል መሐመድ ዐብዱላሂ መሐመድ ዮም 24 ኦክቶበር ዲብ አተረዶት ዕላቀት ሕበር ወመሰዳዳይ ክምሰልሁመ ተጠውር መንጠቀትነ ሀድገው። ክልኦት ለሜርሐት ዲብ ቃዐት ሀገር ዲብለ ወደው ህድግ ፋዬሕ እብ ፍንቱይ መሰዳዳይ ኤረትርያ ወሶማል እግል አደቀቦት ትርድት ወስያደተ ለተመት ሶማል እግል ተህሌ ለገብእ ካድም እንዴ ረከዘው ሀድገው። እሊ ሀደፍ እሊ እግል ልትበጻሕ ክልኢቶን ድወል እብ አሳሰ ዲብ ወሬሕ ሰብተምበር ሰነት 2018 ለትፈረመት ዲብ ኩሉ መጃላት ለረከዘት እትፋቅየት ሕበር ወእንብትት ለህሌት መዓወነት እግል ተአተላሌ ትደቀብ ወዲብ ለትወቀለት ደረጀት እግል ትብጸሕ ትፋሀመው። እብ ተውሳክ ክልኢቶም ለሜርሐት እብ አሳስ ለትፈረመት እትፋቅየት ግራሁ ህዬ ዲብ ፍንጌ ኤረትርያ፣ አቶብያ ወሶማል ለገብአት እትፋቅየት ሱላስየት እግል መዓወነት መንጠቀት ለአንበተው ጅህድ እግል ለአተላልዎ ወለአደቅቦ እት መፋህመት በጽሐው። ልቃእ ረኢስ እስያስ አፈወርቂ ወረኢስ ሶማል መሐመድ ዐብዱላሂ ፈጅር አትኒንመ እግል ለአተላሌ ቱ። እምበል ረኢስ ፈደራልየት ጅምሁርየት ሶማል መሐመድ ዐብዱላሂ መሐመድ ዲብ ለትፈናተ አካናት ዐማር እግል ልብጸሕ ቱ። ረኢስ ፈደራልየት ጅምሁርየት ሶማል መሐመድ ዐብዱላሂ መሐመድ፣ ረኢስ እስያስ አፈወርቂ እበ ወደየ እግሉ ዐዙመት ዲብ ኤረትርያ ናይ ክልኤ ምዕል ዝያረት ሽቅል እግል ልውዴ ሰዓት 10:10 ሸርቀት አስመረ አተ። ረኢስ መሐመድ ዐብዱላሂ ዲብ ወጠንያይ መከረይ ጥያራት አስመረ እተ አተ እቱ ወቀት፣ ረኢስ እስያስ አፈወርቂ እብ ናይ ሕሽመት ማርሽ ዐስከሪ ትከበተዩ። ሰፊር ሶማል ዲብ እትሓድ አውሮፓ ዐሊ ሰይድ ፈቂህ ወጌምያይ ረኢስ ዲብ ስያሰት ካርጅ ብላል መሐመድ ዑስማን ምስል ረኢስ መሐመድ ዐብዱላሂ ማጽአም ህለው። ዲበ ናይ ሕሽመት ከብቴ ወዚር ካርጅየት አሰይድ ዑስማን ሳልሕ ወጌምያይ ረኢስ አሰይድ የማኔ ገብረአብ ሓድራም ዐለው። እት ምዴርየት ዐዲ ቀይሕ ለሸቁ ሰብ መሰል ሰኔት ላቶም መተውበት ንህብ እተ ዮም እግል አበርክቶ ለወደው ወራታት ፍገሪት ሰኔት ክምሰል ትረከበት ምን ሸርሐ። ኤሬና ለሰአለቶም ቴበት ንህብ፣ ንህቦም ዕንቦባታት ወማይ ዲባ ለልትረከብ ዲብ አካናት ዲብ ለግዕዞ ዲብ ሰነት ሐምስ ዶል እተይ ዲብ ረክቦ ዲበ ደረጀት ክምሰል በጽሐው፣ እሊ ህዬ ዲብ አትመሞት ጠለባት ዐዳጋ ወሰባተት ዐውል መዓር ዶር ክምሰል ቡ ሸርሐው። ለምን 20 እስክ 60 ቀፎ ላቦም መሰል ሰኔት ላቶም ሐረስቶት ንህብ ዋጅብ መራዐየት ሐቆመ ወዴከ እግለ ፍሬ ተዕበትከ ክምሰል ትረክብ ምነ ሐቆለ ሸርሐው፣ እት አርወሐቶም ወመንበረቶም ለልትሐመድ ተጠውር ክምሰል አምጸው ወደሐው። እት መክተብ ውዛረት ሐርስ ምዴርየት ዐዲ ቀይሕ በዐል መቅደረት ተውቦት ንህብ ሻብ ዮሃንስ ዘወንጌል፣ ለምዴርየት እግል ተዋብ ንህብ ወጤት ክምሰልታ ምስል ካድም ጅህድ ሐረስቶት ለልትረከብ እተይ ለልትሐመድ ምንማቱ፣ እግል ለሐየሰ እተይ ጥቡር ቀፎ እግል ልትነፈዕ ትፋነ። ምዴርየት ዐዲ ቀይሕ 1070 ናይ ለመድ ወ360 ህዬ ዘበናይ ቀፎ ክምሰል ሀለ ወሳይቅ መክተብ ውዛረት ሐርስ እትለ ምዴርየት ለአክድ። እት ምዴርየት ሰንዓፌ ስካን እምባ ህስአ እብ ከበድ ዐዶም እንዴ ሐልፈት፣ ዲብ ብዕዳት እዳራት ደዋይሕ ለተሐልፍ ጽርግያ ረድምየት አስክ ቢሓት እብ ኬዋ አስነው። ለእብ መትነዛም ውቁል ለሰርገለ ሽቁል ዲብ ረአስለ እብ ዝላም ለከርበ ጽርግያ አሳናይ ለዋድቀ አብያት ወእግል ሲቶ ለልትነፈዖ እበ ዔላ ለከምክም ዐለ። ዲብለ ሽቅል ለሻረከው ዲብ ሀበው ረአይ፣ አሳንዮት ጽርግያ ምንለ ዲብ አምዕላይ መንበረቶም ለባተ አህምየት ዲብ ተጠውር ደጊቶምመ ዶር ክምሰል በ አከደው። እምበል እሊ፣ እብ ወሓይዝ ካርበት ለጸንሐት ሐድ 150 ኪሎ ሜትር ጽርግያ ጨበል አዶብሐ ናቅፋ እብ ሽቅል ኬዋ ሰኔት። ለእብ መዓወነት እዳረት ሸቃለ ሕኩመት ወሸዐብ ለሰኔት ጽርግየ ዔለ ባቦ ዐሬርብ 5 ኪሎ ሜትር፣ ድሪት ሐሳ 45 ኪሎ ሜትር፣ ድሪት ምድጋግ 30 ኪሎ ሜትር፣ ክምሰልሁመ ህዬ ኪነት ጸብረ 25 ኪሎ ሜትር ትከምክም። አሳናይ ለካት ዲብ አርህዮት መሻክል ስካን ለባካት ፍገሪት ዐባይ ወዴ ክምሰል ህላ ሙዲር ምዴርየት አዶብሐ አሰይድ መሐመድ ዑመር ድራር ሐብራ። እግል ረዘቆ ሰንዱቅ መጋብሀት ኮቪድ 19 እብ አፍራድ፣ እብ መሓብር ወመጃምዕ ተበረዓት ግሩሽ ክምሰል ጋ ውዛረት ዓፍየት አስክ ኤሬና ዲበ ለአከቱ ተቅሪር ሸርሐት። እብ አሳስ እሊ አንፋር ልጅነት አቅሊም ዐንሰበ 35,275 ናቅፋ፣ ውላድ ካርጅ ላቶም ሸቃለ ሸሪከት ተዕዲን ቢሸ 2100 ዶላር አሜሪካ፣ ውላድ ሕርጊጎ ስካን አስመረ 3000 ናቅፋ፣ መሰዳዳይ መሕበር ፍቅሪ ውላድ መዝቤ ወቢሓስ 3000 ናቅፋ፣ መሕበር አቡነ ተክለሃይማኖት ወአለማርያም ውላድ ከንቴባ ባሕሪ ነጋሲ 3000 ናቅፋ፣ መሕበር መሰዳዳይ ኢየሱስ ደቂ ገብሩ ስካን አስመራ 2000 ናቅፋ፣ መሕበር መሰዳዳይ ሰላም ከለር ህዬ 2000 ናቅፋ እት ሕሳብ ወጠንያይ ባንክ ተአተው። እምበሊ መአሰሰት እጃር ዝፋፍ ወካባ ብርክቲ ተስፋሚካኤል፣ ረውደት ክዳነ ምህረት ሰምበል፣ አካን ዝቤ ቅጣዕ ቅያር ተስፋዝጊ፣ አካን ዝቤ ቅጣዕ ቅያር ሳባ አብርሃም፣ መሕበር መሰዳዳይ ቅዱስ ዮሐንስ መጽሔ ስካን አስመራ፣ መሕበር መሰዳዳይ አባ ኪሮስ ሐዝሐዝ፣ ባር ጽግሬዳ አርአያ፣ መሕበር በዓለ ማርያም ጸጸራት ወመሕበር በዓለ እዝግሄር ውላድ ክትመውልዕ ስካን አስመረ ህዬ ክል ምኖም 1000 ናቅፋ ትበርዐው። ክምስሌመ መሕበር ዐዲ ወደርኪ ወደመት ስካን አስመራ ወመአሰሰት ጸሬ ብጨይ ሰምሀር ተስፋዝጊ ክል ምኖም ከ1000 ናቅፋ፣ ስስ መዋጥኒን ህዬ እብ ዓመት ሐድ 17,000 ናቅፋ ክምሰል ትበርዐው ለተቃሪር ወዴሕ። ሓይሳም ወሓይሳት መጣብላትነ እሊ እግል ልታበዕ ለዐልኩም አክባር ዐድ ሐቆ ለሐጫር መትዐደይት ዲብ አክባር ካርጅ መታብዐትኩም እንሴ። ሕኩመት ሱዳን ወሰልሓም መትቃወመት ዳርፎር ዲብ ግብለት ኩርድፋን ወቅብለት ናይለ መንጠቀት ለልትሐረኮ መትቃወመት እብ ዜረኖት ሕኩመት ግብለት ሱዳን ማሌ 3 ኦክቶበር ናይ ደንጎባ ወኩሉ ለክምክም እትፋቅየት ሰላም ወደው። ለእት መዲነት ጁባ ግብለት ሱዳን ለገአት እትፋቅየት አሚን ዓም ምጅልስ ስያዲ ሱዳን ጀነራል ዐብደልፈታሕ አልቡርሃን ወናይቡ ጀነራል መሐመድ ሐምዳን ደግሎ፣ ክምሰልሁመ ርኢስ ውዘራእ ዐብደላ ሐምዶክ ሓድራም ዐለው። እሊ ሰነት እብ ግዲደ ለገአ ህድግ ሰላም ለትበጽሐት እትፋቅየት መትዐደይት ሕኩመት ሱዳን ምነ ዲብ ደረጀት ሰልፍ ብርምጅት ለዐለት ስታቲብ ክምሰልቱ ልትሐበር። ርኢስ ውዘራእ ዐብደላ ሐምዶክ እት ለሀበዩ ሸሬሕ ሰሐፊ፣ እለ ለትበጽሐት እትፋቅየት እግል ተጠውር ሄራር ወመስኩበት መንቀት ለትከስት ቱ ሐቆለ ቤላ፣ መራሕል ብንየት ሰላም ለትፈናተ ከህላብ መታክል ለጠልብ ምንማቱ፣ እብ መትነዛም ወሽቁል ሕበር ክምሰል ልትሐለፍ ደማን ሳብት ክምሰል ቡ ሐብራ። ንዛም አልበሺር ምን ሰልጠት ሐቆ ለአትዋርካ፣ እግል ሱዳን መርሕ ለሀላ ምጅልስ ስያዲ ሱዳን ወእብ ርኢስ ውዘራእ ዐብደላ ሐምዶክ ለትትመራሕ ሕኩመት፣ ዲብለ ደውለት ለሀላ መትሐባላክ ወእግል መደት ረያም ለአተላሌት ኢመስኩበት፣ መስኩበት እግል ትትረከብ እብ ሰልፍ ሐል ለጠልብ ክምሰልቱ ሕቡራም ክምሰል ዐለው ልትፈቀድ። ቅዋት አምን ቤልጁም እት ሰነት 1994 ዲብ ርዋንዳ ለጀረ ደማር እዴ ክምሰል ዐለት እቶም፣ ሸክላ ገብአ ዲቦም ሰለስ ነፈር ክምሰል ጸበጠው ወሳይል እዕላም ዲብ ዮም 3 ኦክቶበር ሐብረ። ሰብ ሰልጠት አምን ቤልጁም ጅንስዮት ናይላ ጸበጠው አንፋር ሐብሬ ምንመ ኢለሀይቦ፣ ምንላ ዲብ ርዋንዳ ለጀሬት ጀሪመት ለነጀው ዲብ ለሀበው ሐብሬ እንዴ ትበገሰው ክምሰል ጸብጠዎም ለሐብሮ። እሎም አንፋር ዲብ ኪደት ሕቁቅ አዳም ሸክወት ቅድምት ዲቦም ክምሰል ህሌት ለሐብረው ሰብ ሰልጠት አምን ቤልጁም፣ እት ለትትነሰእ ዲቦም ከጥወት እብ ለከስስ ዲብ ወክድ ቅሩብ ሐብሬ እግል ልትሀየብ ክምሰል ተአከደው። ሰነት 1994 ዲብ ርዋንዳ እብ ለጀራ ደማር መብዝሖም ምን ቀቢለት ቱትሲ ላቶም ዝያድ 800,000 ነፈር እብ ቀቢለት ሁቱ እብ ለተአሽዐልል ገበይ ክምሰል ቀተለው ልትዘከር። ድወል ምውዳቅ ጸሓይ ዲብ ሐቤዕ ሸክ ለገብአ ዲቦም ሰብ ጀሪመት ዶር ውቁል ክምሰል ዐለ እግለን፣ ሸክወት ክምሰል ትትቀደም ዲበን እግለ ቀድየት ለደሉ ለትፈናተው መሐልሊን ለሐብሮ። እት ዮም 3 ኦክቶበር ዲብ መንጠቀት ነንገሃር አፍጋኒስታን ዲብለ ሀለ መክተብ ሕኩመት እብ ለገአ ህጁም እንትሓር ምን ለውሕድ 15 ነፈር ክምሰል ቀተለው ወዝያድ አርበዕ ብዕዳም ክምሰል ተሓከረው እግል ሰብ ሰልጠት አምን አፍጋኒስታን እንደ አሸረየ ወሳይል እዕላም ሐብረ። ለእት መክተብ መርከዚ እዳረት መንጠቀት ነንገሃር ዲብ መኪነት ለሸገረ ቀናብል እብለ ፈንጀረት ለገብአ ህጁም መብዝሖም ለአረይ በርጌስ ክምሰልቶም ልትሀደግ ህለ። አስክ እለ መስኡልየት ናይለ ጀሬት ጀሪመት ለረፍዐት ጀህት ምንመ ይህሌት፣ እሊ ለመስል ህጁም ወደ ለጸንሐ ሐሽም እርሃብ ዳዕሽ እብ ለተሀንደሰ እግል ልግበእ ክምሰል ቀድር ሰብ ሰልጠት አምን አፍጋኒስታን ገይመው። እሊ ህጁም እሊ ለዲብ መዲነት አደውሐ ቀጠር ገብእ ለሀለ ህድግ ሰላም አፍጋኒስታን እግል ኢለአንቀፍ ለለአፈርህ ክምሰልቱ ምስለ ቀድየት ለቀርቦ መሐልሊን ሸርሖ ዐለው። ሕሳም ወሕሳት መጣብላትና አክባር ዲላ ታማ ሰላመት ንትርኤ።